ຫົນທາງຂອງຜູ້ທີ່ກຳລັງເດີນທາງເຂົ້າສູ່ກະແສພະນິບພານ. ແຕ່ວ່າໂສດາປັດຕິຜົນ ຄືບຸກຄົນຜູ້ເຂົ້າເຖິງກະແສພະນິບພານ. ພວກນີ້ຊິຕັດຂາດຈາກອະບາຍແລ້ວ. ຢ່າງໜ້ອຍ ສົມມຸດວ່າເປັນໂກລັງໂກລະໂສດາກໍສາມຊາດ, ສະຕຸກກະຕະປະລະມະໂສດາເຈັດຊາດ, ເອກະວິຊີໜຶ່ງຊາດ, ໝາຍເຖິງກັບຄືນມາເກີດທີ່ໂລກມະນຸດນີ້ອີກ ໄມ່ເກີນໜຶ່ງຊາດ, ໄມ່ເກີນສາມຊາດ, ໄມ່ເກີນເຈັດຊາດ. ແຕ່ວ່າບໍ່ຕົກອະບາຍຍະພູມພວກນີ້, ບໍ່ເປັນເປດ, ບໍ່ເປັນເດຍລະສານ, ບໍ່ເປັນສັດນະລົກ. ມີມະນຸດ ແລະ ເທວະດາເປັນທາງໄປເທົ່ານັ້ນໃນເຈັດຊາດ. ສະຕຸກກະຕະປະລະມະໂສດາ ນີ້ຄືໂສດາປັດຕິຜົນ. ສ່ວນໂສດາບັນ ໂສດາປັດຕິມັກ ບໍ່ທັນໄດ້ແມ່ນໂສດາບັນ, ໂສດາປັດຕິມັກ ຄາຍຄວາມເຊື່ອຖື, ຄາຍຄວາມນັບຖື ຫຼື ກະທຳຕາມພວກຜີສາງນາງໄມ້ເທວະດາ, ບໍ່ເຊື່ອເລີກງາມຍາມດີ, ບໍ່ເຊື່ອເລີກດວງເດືອນດາວ, ບໍ່ເຊື່ອສິ່ງສັກສິດ, ຄືບໍ່ຖືເອົາ, ບໍ່ມີຄວາມເຊື່ອແມ້ແຕ່ນິດໜຶ່ງ ວ່າຊິມີສິ່ງສັກສິດດົນບັນດານ, ວ່າຊິມີໝູ່ເທບພົມເທວະດາ ພະພົມພະເຈົ້າມາດົນບັນດານ, ພະຍານາກ ພະຍາຄຸດ ນາກຄຸດ ຄົນທັນ ສຸບັນຕ່າງໆ ບໍ່ມີຄວາມເຊື່ອ ເອີ້ນວ່ານີ້ ບໍ່ມີຄວາມເຊື່ອເລີຍ. ແຕ່ວ່າບາດນີ້ຄົນປະເພດນີ້ ສິນກໍບໍ່ທັນໄດ້ບໍລິສຸດດອກ ເຂົ້າໃຈບໍ່ນີ້? ໂສດາປັດຕິມັກ ລັກມັ້ງກໍມີຢູ່, ໂກຫົກມັ້ງກໍມີຢູ່, ຂ້າມັ້ງກໍມີຢູ່, ຜິດສິນທຸກຂໍ້ແຫຼະກໍມີຢູ່, ກໍຍັງມີຢູ່ ຮູ້ຈັກບໍ່ລະ? ແຕ່ວ່າຫັ້ນລະລຶກນຶກເຖິງ ຖືເອົາສະເພາະພະພຸດ ຄືຄວາມຮູ້ທັງຫຼາຍທັງປວງ ຮຽກວ່າພະພຸດ. ພຸດທະແປວ່າຮູ້, ຮູ້ຕາມຄວາມເປັນຈິງ. ພະທຳກໍຄືເອົາຄວາມຈິງເປັນໃຫຍ່. ພວກນີ້ບໍ່ມີຄວາມເຊື່ອນັ້ນນະ, ມີແຕ່ຄວາມຈິງ. ພະສົງກໍຖືເອົາອົງໃດອົງໜຶ່ງທີ່ເຄົາລົບນັບຖື, ພຸດ ທຳ ສົງເປັນທີ່ເພິ່ງ, ທີ່ເພິ່ງອື່ນຂອງຂ້າພະເຈົ້າໄມ່ມີ. ແຕ່ວ່າອາດຈະຜິດສິນຢູ່ເປັນບາງຂໍ້ ຈັ່ງຊີ້ນາ. ນັ້ນແຫຼະ ເອີ້ນວ່າໂສດາປັດຕິມັກ ພວກນີ້. ແລ້ວກະມີຄວາມຟັງທຳຢູ່, ຟັງມັ້ງໄມ່ຟັງມັ້ງ, ບຸນກໍເຮັດ ບາບກໍເຮັດຢູ່, ພວກນີ້ເອີ້ນວ່າໂສດາປັດຕິມັກ, ບໍ່ທັນໄດ້ແມ່ນໂສດາປັດຕິຜົນ ຫຼື ໂສດາບັນ, ບໍ່ທັນໄດ້ເຖິງ. ໃນຈັ່ງວ່າໃຫ້ທຸກຄົນເຊື່ອໝັ້ນ ແລະ ໝັ້ນໃຈໃນຄຸນຂອງພະພຸດທະເຈົ້າ, ຄຸນຂອງອົງຄວາມຮູ້ທັງຫຼາຍທີ່ເພິ່ນນຳມາສະແດງ, ຜູ້ຮູ້ ເອີ້ນວ່າຄຸນຂອງພຸດທະເຈົ້າ. ຄຸນຂອງພະທຳກໍຄືວ່າເຮັດຫຍັງກໍແລ້ວແຕ່ ເຮົານີ້ເຮັດຕາມຄວາມເປັນຈິງ, ເຮົາບໍ່ໄດ້ເຮັດຕາມຄວາມເຊື່ອ, ເຮົາບໍ່ສົນໃຈເລື່ອງສາບານ, ເຮົາບໍ່ສົນໃຈເລື່ອງບວງສວງ, ເຮົາບໍ່ສົນໃຈເລື່ອງຂໍຈາກສິ່ງສັກສິດນັ້ນນາ, ເຮົາບໍ່ສົນໃຈເລື່ອງວັນເກີດ, ເຮົາບໍ່ສົນໃຈເລື່ອງເລກມົງຄົນ ຕື່ນຂ່າວຕ່າງໆ ນີ້ແຫຼະ ເອີ້ນວ່າໂສດາປັດຕິມັກຢູ່. ຜິດກໍບໍ່ຜິດທັງຫຼາຍ, ຜິດທັງເບິດສຸອັນປານນັ້ນດອກ, ກໍຜິດຜູ້ລະເລັກຜູ້ລະນ້ອຍ ຜູ້ລະຂໍ້ສອງຂໍ້ ເຂົ້າໃຈບໍ່ລະ? ນັ້ນເອີ້ນວ່າໂສດາປັດຕິມັກ, ຍັງໄມ່ໃຊ່ໂສດາປັດຕິຜົນເຂົ້າສູ່ຂັ້ນແຫ່ງໂສດາບັນ.